ሰላምትና ትከበቶ ትረይም ወቅሩብ እንደ ገኩም በርናምጅና ታብዑ ለህሌኩም ሓይሳም መተቅብለት ቴሌቪዝዮን ኤርትርያ እንደ ትሌኮ አኽባር እቀድም እግልኩም ወክማል ልሙድ ህዬ ሰልፍ ለዐባይ ርእሱ። ዒድ ሕርየት እግል ነየሮት ሸዋርዕ አስመረ እብ ፈዋኒስ ገረመ። ዲብ ምዴርየት አስማጥ መሻረከት ተዕሊም ዐቦት አምጽአት። እት አቅሊም ምግብ ሸቃለ አንሳት ለከስስ መሓደራት ነዘመ። አሜሪካ ዲብ ኒጀር ዕስኩር ለህለ ዴሻ እግል ልፍገር ቀረረት። ናይጄርያ ሙጅርሚን ሐሺሽ እብ ሞት እግል ልትጃዘው ቀረረት። ሕኩመት ኮስታሪካ እብ ሰበብ ሰፍራ ሻፍገት ሓለት በጽሐ አወጀት። አርእስ ለአኽባር ታብዐ ጸናሕኩም፣ አዜ ዲብ ተፋሲሉ። ደማን ሰላም እብ ሰባት እት ሐንቴ ለትብል ስቅራት ትትዓየድ ለህሌት 33ይት ሰነት ዒድ ሕርየት እግል ነየሮት፣ አግዳ ሸዋርዕ መዲነት አስመረ እብ ለትፈናተ ሐባር ፈዋኒስ ገረመ። እሊ ለከስስ ተቅሪር ብነ ወተፋሲሉ ምን መንሱር ዑስማን። ሕነ ኖስና፣ ሕነ ኖስና፣ ለፍክርና፣ ሕነ ኖስና፣ ለሕርያና፣ ሕነ ኖስና፣ አባሬና ግድም ጸሓይና ፈግረት፣ ብሸራት ለአውቲር ስድት ሐልፈት፣ አሰናይና በሊ እንትስነት። እሊ ምን ዮም 10 ማዮ አስክ ሐቆ 24 ማዮ እንደ በርሀ ለለአሰምን ለትፈናተ ሓባር ለቡ ፈዋኒስ፣ ክፋል ናይለ ዒድ ሕርየት እብ ለትነየረ ወለገረመ እግል ዐየዶት እብ ሸዐብ ወጀሀት ሕኩመት ገብእ ለአስመና መዳሊት ቱ። እብ አሳስ እሊ፣ ሸዋርዕ እስትቅላል፣ ሹሀዳእ፣ ሄለል ሰብተምበር ወብዕዳም ሓባር በንዴረት ኤረትርያ እብ ለወክል ፈዋኒስ እንደ ገረመ ህላ። 33ይት ሰነት ዒድ ሕርየት ኤረትርያ እግል ትትነየር፣ ምን 27 አፕሪል እንደ አስተብደ እብ ዕፈ ዓዳት በህለት ኮንሰርት፣ ሳምን ሕርየት መዳርስ፣ ብድራታት ርያደት፣ ብድራ ሳምን፣ መላብስ ዓዳት ወብዕድ ገብእ ለህላ በራምጅ ገብእ እትላ፣ ዳሳት መጅተማዕ ሰስዔት ዲብ ሸዋርዕ፣ ዕፈ ፍረቅ ዓዳት ዲብ አግደ ሸዋርዕ ወብዕድ ህዬ፣ ዲብ ለተሌ አምዕሎታት ለልትቀደም እግል ልግባእ ቱ። ዒድና እብ ዓመት እግል ጅንስየትና ወተምሳልና ለሸርሕ ምህም ዒድ ምንማቱ፣ ዒድ ሕርየት ላኪን ዝያደት ቡ ለቤላ ምዲር ዓም ቅስም ዓዳት ወርያደት አቅሊም ምግብ አሰይድ አስመሮም ጸገብርሃን፣ እግል እሊ ተርጀመት ክቡድ እግል ነየሮት ሌጠ እንዴ ኢገብእ፣ ወጠንያይ ሰዋልፍ ዲብ ሸባባት ወደረሰ እግል ልትዓዴ ለለአቀድር መዳሊት ርሒብ ክም ገብእ አፍሀማ። ዳሳት መጅተማዕ እብ ለከስስ ህዬ አሰይድ አስመሮም፣ ምን ዮም 22 እስክ ዮም 24 ማዮ ዲብ 13 ምዴርየት መዲነት አስመራ፣ 60፣ ዲብ ምዴርያት በሪኽ፣ ጋላ ነፍሒ ወሰረጀቃ ህዬ 86 እብ ዓመት 146 ዳስ እግል ልዳሌ ክም ቱ ሐበረ። እብ መናሰበት እሊ ሕሹም ወጠንያይ ዒድ፣ ዔማታት አኽባር ኤረትርያ ምን ዮም 13 ማዮ እንደ አንበተያ፣ ተርጀመት ሕርየት ወዲብ አምጽኦተ ወሕፍዘታ ለትደፈዐ ዐውል ዶር መጅተማዕ ዲብ በራምጅ መጋብሀት ወዐማር፣ ክምሰልሁመ መትቀዳም በራምጅ ዐማር እብ መጃል መጃል ለለአርኤ ለትፈናተ ጽበጥ እግል ልቀድመ ክምቱ ነሐብር። ሕነ ኖስና፣ ሕነ ኖስና፣ ለፍክርና፣ ሕነ ኖስና፣ ለሕርያና፣ ሕነ ኖስና፣ አባሬና ግድም ጸሓይና ፈግረት፣ ብሸራት ለአውቲር ስድት ሐልፈት፣ አሰናይና በሊ እንትስነት። ዲብ ሙዴርየት አስማጥ መሻረከት ደረሳ ዲብ ዐገሎ ተዕሊም ምስል ለሐልፈት ሰነት ዲብ ትትመጣወር እብ ምግባይት ጌማም እብ 16 ምን ምእት ዐቤት። መስኡል ተዕሊም ዲብለ ሙዴርየት መምህር እብራሂም እኩድ እት ለሀበያ ሐብሬ፣ ዲብ ሰነት ድራሰት 2023 2024 ምን ለትሰጀለው 7128 ደረሳይ፣ ዲብ አወላይ ሴሚስተር 23 ምን ምእት አዋልድ አንሳት ለልትረከበ እቶም 80 ምን ምእት እት መሻረከት አንሳት ላኪን ወቀይ ትሩድ ክምሰል ለአትሐዘ አፍሀመ። በቃዐት ፍገሪት ደረሳ እግል ወቀሎትመ እብ ሙደርሲን ጅህድ ክም ገብእ ለሐበረ መምህር እብራሂም፣ እብ ፍንቱይ እግል ደረሳ ሳምናይ ወ11 ፈስል ለትገብእ ሰዳይት ፍገሪት ትትረከብ ምነ ክም ህሌት ወደሐ። ሐዞት ረውዳት ሰበት ሰብቃ መትመዳድ መአሰሳት ረውደት ርኢት ዐቦት ክም ሰጀላ፣ እትለ ሰነት ጎነ ህዬ ዲብ እዳረት ደዋይሕ አስነዳ ሰለስ፣ ዲብ እምበልዳይ ሐቴ፣ ዲብ ሮታ ሄን ክልኤ ረውደት መጅተማዕ ክምሰል ትፈትሐ ወደሐ። በራምጅ ምህሮ እግል ዐባይ ወዐረዮት እብ ለከስስ ህዬ ዮም ዓመት ዲብ ክልኢቱ በርናምጅ 1109 አዋልድ አንሳት ለልትረከበ ዲቦም 1499 መዋጥን ንዝምት ድራሰቶም ታብዖ ክምሰል ህለው አሸረ፣ ወዋልዴን ሓለት አጀኒቶም ሰኒ እግል ልፍሀሞ ወመታብዐቶም እግል ለአተርዶ ህዬ ንትፋና። ዲብ ሙዴርየት አስማጥ 14 ረውደት መጅተማዕ፣ ሐተ ንዝምት ረውደት፣ 19 መአንብታይት ወካልኣይት ደረጀት፣ ሐተ ካልኣይት ደረጀት መድረሰት ቦርዲን እብ ዓመት 35 መአሰሰት ተዕሊም ሀላ። ፈርዕ መሕበር ወጠን አዋልድ አንሳት አቅሊም ምግብ፣ ፈሀም ሸባባት ሸቃለ አዋልድ አንሳት ዲብ መሳዋት ጄንደር ወቃኑን ለወቅል መሓደራት እት ዮም 10 ማዮ እት ቃዐት አቅሊም ምግብ ነዘመ። ሀደፍ ናይላ እብ አንፋር ሐሽም ሰብ ምህነት አዋልድ አንሳት ለተሄበ መሓደራት፣ ፈሀም አዋልድ አንሳት ዲብ ቃኑን ክምሰልሁመ ሕቁቃት ወዋጅባት አዋልድ አንሳት እግል አስበቆት ቱ። ለመሓደራት ተርጀመት ወሐዞት ቃኑን፣ ንዛም ቃኑን እት ቀድየት አርድ፣ ክርዐት ክሽቦ፣ ቀድያት ሕጻይ፣ ህዳይ፣ ሕድጎ፣ መትከምካም ዓኢላት፣ አከዶት ዋልዳይ ወመሳሪፍ ጅነ እብ መጆብ ቃኑን ጀሪመት ወሸዐብ ኤረትርያ፣ ክምሰልሁመ ዲብ ቀዋኒን እዲና ወመሳዋት ጀንደር ለልብል አርእስ ወብዕድ ለረከዘት ተ። መስኡለት ለፈርዕ አሰይደ አለም በላይት ለአስመዐተ ከሊመት፣ መሕበር ተናዚም አዋልድ አንሳት እብ ዓመት ናይ ሸባባት ሸቃለ ፍንቱይ እግል አተረዶት ከድም ክም ሀለ አሸረት፣ ወአንፋር ዶረን እግል ለዓብያ ሄነ አትፋቀደት። ምሻርከት እብ ተረተን ለመሓደራት ሐዞቱ ወዲብ ወቅት ምህም ክምሰል ገብአ እንደ ሸርሐያ፣ እብ ትሉሉይ እግል ልግባእ ሄነ ትፋነያ። ዲብ ሙዴርየት አፍዐበት እዳረት ደዋይሕ ፈልከት ወቅላመት ዲብ ሕፍዘት ማይ ወትርበት ወራታት ሰኒ ልሰርገል ሀላ። ለእት ክል ምዕል ሐድ 500 ነሐር አዳም ሻርክ ዲቡ ለሀለ ወራታት ኬዋ፣ ሽቅየት አክረት ወአሸረዓት ወብንየት ረህያታት ለከምክም ቱ። መሻርከት እት ለሀበው ረአይ ለበርናምጅ አተላላይ ናይለ ድዋሮም እግል ሳወየት ወዕጨይ እግል አግመሎት ለገብእ በራምጅ ክምሰልቱ ወእስክ እለ ሐተ ረህያ ሸቅላ ሰር ባጥሕ ክምሰል ሀለ ሐበረው። እብ ጀህት ብዕደት እት አቅሊም ዐንሰበ ሙዴርየት ሐልሐል አራዲ ምን መትሸልዖት እግል ዳፍዖት ወእብ ሒን ከረም ለከርባ ጽርግያታት መዋሰላት እግል አስንዮት መዓያ ለአሳሱ ወራታት ኬዋ ልትሰርገል ሀላ። ዲብላ ሽቅየት አክረት ወአሸረዓት ወአስንዮት ጽርግያታት ለከምከመ ወራት እት ክል ምዕል ሐድ 700 ነሐር አዳም ሻርክ ክም ሀለ ለሐበረ ሙዲር ድዋራት መለብሶ አሰይድ እብራሂም ሓምድ፣ ለዲብ ሳምን ሰለስ ምዕል ለገብእ ወራት እግል ልትዓወት መትሰባል ናይላ መትፈረረት ሐመዳ። እዳረት አቅሊም ምግብ ዲብ ነዳፈት ሸዋርዕ አስመረ ወመካትብ ፍሩራም ለህለው 877 ሸቃላይ ተእሂል ነዘመት። ለምን 12 ፌብራይር ዲብ ሰማን ውካን ለገብአ እብ ጅንሱ ናይ ሰልፍ ላቱ ተእሂል ጅንስ ወእዳረት ግማመት ናሽፈት ወፌሻይ ርሱሕ፣ ነዳፈት ኖስ፣ ዳፍዖት ሐሸራት ወነዳፈት መካትብ ለከምከማቱ። እት ዮም 9 ማዮ እት ለገብአት ዓደት መድሐራት ዲብ እዳረት አቅሊም ምግብ ሙዲር ዓም ቅስም እዳረት ወማልየት አሰይድ ተኪ አከለተ፣ ነዳፈት መዲነት አስመረ አከዶት መስኡልየት ናይ ደረሳ ሌጣ እንዴ ገብእ፣ መስኡልየት ናይ ኩሉ ሳክን ክምሰልቱ እንዴ ሐበረ፣ ደረሳ ዶር ምህም እግል ለህለ እግሎም ህዬ ተሐሰበ። መስኡል ውሕደት ጠወሮት መቅደረት አዳም አሰይድ በረኸት ታደሰ እብ ጀህቱ፣ ለተእሂል መቅደረት ሸቃለ እብ ወቀሎት ራትዐት እዳረት ግማመት እግል አከዶት ክምሰልሁመ፣ ነዲፍ ድዋር እግል አድመኖት ክምሰልቱ እንዴ ሸርሐ፣ መዓወነት ስካን ወመአሰሳት እግል ኢትትፈንተዮም ትፋና። ወኪለት ደረሳ እብ ተረታ ለነስአው ድሩስ እግለ እብ ተጅርበት ሸቁ እቡ ለጸንሐው ሸነኮት ግማመት እብ ገበይ ዕልምየት እግል ለአፍዑሉ ክም ሰድዮም ሐቆለ ሸርሐት፣ እብ ትሉሉይ ዲብ ልትወሰዕ ወልትጀደድ እግል ልትሀየብ ትፋኔት። ሓክም አቅሊም ምግብ አሰይድ ፍስሐ ሀይለ ህዬ፣ ለተእሂል ለሀበው አንፋር ፈርዕ ውዛረት ዓፍየት ሐቆለ ሐመዳ፣ ለደረሳ እብላ ለረክበው ድሩስ እብ ፍዕል እግል ልጠውሩ አትፋቀደ። ሐቆ እላ መትዓደይት ሙሲቀት ሐጫር ህዬ አኽባር ካርጅ። መክተብ ድፋዕ አሜሪካ በህለት ፔንታጎን ዲብ ኒጀር ዕስኩር ለሀለ ዴሹ እብ ተማሙ እግል ልፍገር እት ዮም 10 ማዮ ቀራር ሓለፈ። ለመክተብ እሊ ቀራር ለሓለፈ፣ ሕኩመት ኒጀር ለጄሽ ካርጅ እግል ልፍገር ምን ለሐልፈ ወርሕ ማርስ ሊካ ዲብ ቀድም ሐቆለ ጸንሐት ቱ። አሜሪካ ዴሻ ሳክን ዲቡ ለጸንሐ መዐስከር እግል ልቀይር ምን ኢገብእ፣ ምንላ ደውለት አፍሪቃ እግል ልፍገር ክም ኢኮን ዲብ ተሐብር ጸንሐት ተ። ምናተ ለእትፋቅ ዐስከርየት ወአምን ለበለሸት ሕኩመት ኒጀር፣ ለእትፋቅ ዲብ መደት ሐጫር እግል ለአክትም ዲብ ትትሐሰብ ጸንሐት ተ። አሜሪካ እት ሰነት 2012 ምስል ሕኩመት ኒጀር በአሳስ ለበጽሐቱ እትፋቅ፣ ዲብ ክለ መዐስከር ሐድ 1000 ዴሽ እት ፍርር ጸንሐት ተ። ሕኩመት ኒጀር ቀደም እላመ ምስል ፈረንሳ ለወዴቱ እትፋቃት አምን ወዐስከርየት እንደ በጠለቱ፣ ዴሽ ናይላ ደውለት ኤሮጳ ናይ መዳጋን ምስዳር ክምሰል ነስአት ዲቡ ለኢልትረሳዕ ቱ። ኒጀር ምስል ሩስያ ለባተ ሸራከት ድፋዕ ወመዓውነት እግል አተረዶት ስታት መፋሀመት ክምሰል ፈርመት ልትዘከር። ምጅልስ ናይጄርያ ዲብ ዐደዮት ሐሺሽ ለትፈረረው ምጅርሚን ሞት እግል ትትሐከም ዲቦም ለለቀድር ቀራር እት ለሐልፋ ሰለስ አምዔላት ሓለፋ። ምጅርሚን ስጅን መአበድ እግል ልትሰጀኖ ለጸንሐ ቃኑን እብ ቀራር ሞት እግል ልትበደል ክምሰልቱ ለሐበረው ሰብ መዝ ናይላ ደውለት፣ ለምስዳር ለዛሂረት እግል ትትከረዕ ዶር ኢጃቢ ክም ለህለ እግላ ጌመመው። ምጅልስ ናይጄርያ ደውለቱ መርከዝ ዐደዮት ወአፍረዮት ሐሺሽ እግል ትግባእ ክም አለባ እንዴ ሐበረ፣ ለዛሂረት እግል ራቀቦት ሸዐብ እግል ልትዓወን ተሐሰበ ከሀላ። ዲብ ናይጄርያ ዐደዮት ሐሺሽ እብ ፍንቱይ ምን ለሐልፋ ሰኖታት ቅሩብ ክምሰል በዝሐ ለሐበረው ተቃሪር፣ እብ ሰበብ እሊ ለተለ ጀራይም ክምሰል ትወቀላመ አፍሀመው። መትነፍዖት ሐሺሽ እብ ደረጀት እዲነ ምን አግዳ ሰበብ ሞት ወሕማማት ሸባባት ጋብእ ክም ሀላ ተቃሪር መነዘመት ምጅልስ ቅራን ለሐብር። ሕኩመት ኮስታሪካ ዲብ ድዋራት ርሒብ ናይ ደውለታ ጃር ለሀላ ሰፍራ ሻፍገት ሓለት በጻዕ አወጀት እግሉ። እብላ እት ቀበት 50 ሰነት ለአኬት ሰፍራ ክምታ፣ አግደ ዔማት በሐር ናይላ ደውለት ክምሰል ትሸረባመ ልትሐበር ሀላ። ሕኩመት ኮስታሪካ እብለ ብቆት ለጀረ መደረት እግል አቅለሎት፣ ዲብ ርሒብ ድዋራት ናይ ደውለታ ተውዝዕ ማይ ክምሰል አከደትመ ሕብርት ህሌት። ዲብ ኮስታሪካ ለሐልፋ ሰለስ ሰነት ዝላም ካፍየት ክም ኢዘልመት ለሐበረ ተቃሪር፣ እብ ሰበብ እሊ ሄኒ ንዋይ ልጀለፍ ክምሰል ሀላመ ተአመረ። ዲብለ ድዋራት ጃርየት ለህሌት ሐፋነት ለብቆት ዝያድ ኪሎ ሜትር ክም ህሌት ናይ ቅሩብ መተቅብለትመ ለአሽሮ። ዲብ ኮስታሪካ ሌጣ እንዴ ኢገብእ፣ ዲብ ብዕዳት ድወል ቅብለት አሜሪካመ እለ ለትሸብህ ዛሂረት ጃርየት ክምሰል ህሌት ልትሐበር። አርእስ አክባር ድግማን። ዒድ ሕርየት እግል ነየሮት ሸዋርዕ አስመረ እብ ፈዋኒስ ገረመ። ዲብ ሙዲርየት አስማጥ መሻረከት ተዕሊም ዐቦት አምጸአት። እት አቅሊም ምግብ ሸቃለ አንሳት ለከስስ መሓደራት ነዘመ። አሜሪካ ዲብ ኒጀር ዕስኩር ለሀለ ዴሻ እግል ልፍገር ቀረረት። ናይጄርያ ሙጅርሚን ሐሺሽ እብ ሞት እግል ልጃዘው ቀረረት። ሕኩመት ኮስታሪካ እብ ሰበብ ሰፍራ ሻፍገት ሓለት በጽሐ አወጀት። ሐይሳም መተቅብለትና አክባር እብ ዓመት እትላ ትማም ህሌና ወምስላ ታርፍ ለህለ በራምጃትና ነሐድገኩም ወሽኩረን።